Tui nin tawh tui siang tawh phul bangin ngah tak lun zan ni nitak nai 10, nai 10 hi nai kei, nai 7 khawng teh tui ngah kik pan in bang le bang le tuni na i vekpi in ah Zomite maw a lian kuaman zong bangmah tuahsia lo i hih manin ah ka lungdam ko mahmah zong innkuan kim a om thei lau ni buai ni teh bang le bang le i innkuan mah in om le hang i lungsim khat lian maw Pasian i muan loh nai lo ahi hangin ah innkuan in om thei tuni zong hong pai ka pa zong hong pai mai ven inn nuai ah tu phot in ah bang le bang le innkuan om thei kimu kik thei no tek tawh zong kimu thei ka hih manin lungdam ung. ဖြစ်သွားတဲ့နေ့ကပေါ့နော်။ အဲ့နေ့က ရာစုယူထားတယ်။ အိမ်မှာလေ နေမကောင်း အဲ့လိုပေါ့ ဖြစ်နေတယ်။ လက်ချောင်းတွေ ရမ်းလာတယ်။ အဲ့နေ့ နားပြီးတော့ ဘာလဲ အိပ်နေတာ ပုံစံတိုင်း နေ့လယ် 1 နာရီမှ ထတယ်။ အဲ့ဒီက အရမ်းဝတယ်။ အဲ့ပြီးတော့ ဟာ စုစုက ပြန်လာပြီးတော့လေ ကျောင်းပြန်လာတယ်။ ထမင်းစားတာ။ အန်တီ ထမင်းစားပြီးလားလို့။ စားပြီးပြီလို့။ သမီး စားစားဆို စားပြီးတော့ စာကြည့်နေ။ စုစုက စာကြည့်နေ။ ကြည့်ပြီးတော့ မရတော့ဘူးလေ အန်တီ။ သမီး နည်းနည်း 15 မိနစ်လောက် နားမှဖြစ်မယ်တဲ့။ နားပြီးမှ ပြန်အလုပ်သွားတော့မယ်ပေါ့နော်။ အဲ့လိုပြောတာ။ အဲ့သူ ခဏလေး အိပ်လိုက်တဲ့အချိန်မှာ အာ ငလျင်စလှုပ်တာ။ အဲ့မှာ ကဲ ပထမတစ်ခါလှုပ်တာ သိပ်မကြောက်ဘူးပေါ့နော်။ ကိုယ်လည်း ဆုတောင်းနေရ အမြဲတမ်းလေ။ အဲ့ဒါနဲ့ နောက်တစ်ခေါက်မှလေ တော်တော်ဖြစ်လာတော့ သမီး ထကြဆိုတော့ သူမကြောက်ဘူးသလား စုစုက။ အာ သမီး ထနေ ငလျင်လှုပ်နေဆို ကဲ အရမ်းကြောက်နေသလား။ အာ အရမ်းကြောက်သွား။ အဲ့ဒါနဲ့ အိမ်ပေါ်ထပ် အရမ်းလှုပ်နေတာလေ ဆယ်ထပ်ဆိုတော့။ အဲ့နဲ့ ညောင်သာ ပြေးဆင်း ဘေးနားကြီး ကြည့်လိုက်တော့ အိမ်ဘေးနား ကလေးအမေနဲ့လေ ကိုရီးယားတွေပေါ့နော်။ သူတို့ လင်မယားနှစ်ယောက်က အောက်ဆင်းအောင် အောက်ပြေးဆင်းအောင်ဆိုတော့ တလှေကားလည်း စီးလို့မရတော့ဘူးလေ။ လာလေ လှေကားနဲ့ပဲ ဆင်းမယ်ဆို ပြေးဆင်းကြ ဆင်း ဆင်းနေတော့မှလေ အရမ်းလှုပ်တော့လေ အာ လက်တော့ ကိုင်လို့မရတော့ဘူး။ သမီး သမီး ဆင်းတော့ ဆင်းတော့ဆို အာ သူကလေ ဟိုအောက်ရောက်သွား ကဲ အပေါ်မှာရှိသေးတယ်။ အာ သူက မြန်တယ်လေ လူငယ်ဆိုတော့ ဟိုက ဘွားတော့ ဖြစ်နေဆို အန်တီ ဘာလို့ ဆင်းဘူးလဲ သူပြောပြီး သူကလည်း ဆင်းသွားတော့ လက်ကကိုင်တာ သမီး သမီးတော့ ပြေးဆို နှစ်ယောက်ကလေ တကယ်သလား။ နောက် အောက်ရောက်တော့မှလေ အာ ဆုတောင်းတာ နှစ်ယောက်သားပေါ့နော်။ ဆုတောင်းပြီးတော့ အန်တီ အရမ်းစိတ်မပူနဲ့ဆို သူက အားပေးနေသိမ့်နေတာ စုစုက။ ကဲ အရမ်းကြောက်တုန်းပဲ အဲ့ချိန်မှာ အာ အဲ့ဒါနဲ့ အောက်မှာ အကုန်လုံး လူတွေအများကြီး စောင့်ရောက်နေကြပြီပေါ့နော်။ လမ်းမကြီးပေါ်မှာ ထွက်လာကြပြီဆိုတော့ အားရှိသွားတယ် သလား။ ဘာပြောလဲနော် အားတော့ရှိသွားတယ်။ အဲ့ဒါနဲ့ ဆုတောင်းပြီးတော့ စုစုနဲ့ အနည်းက ဆုတောင်းပြီးတော့ အဲ့မှာ ဖြစ်ပြီးတော့လေ 2 နာရီလောက်ကြာမှ မျက်ရည်ကျတယ်။ ဘယ်လိုလဲမသိဘူးပေါ့နော်။ အရမ်းစိတ်ကလေ ပထမ မျက်ရည်တော့ မကျဘူးနော်။ အကုန်လုံး စိတ်ပူနေတာလေ။ အဲ့နဲ့ အကုန်လုံးက ပဆွေတို့ကလည်း စိတ်ပူ ဖုန်းခေါ်တာလေ ခေါ်လို့မရတော့ ဖုန်းအကုန်လုံးက ပိတ်သွားပြီပေါ့နော်။ အဲ့နဲ့ ဆုတောင်းပြီးတော့ပဲ အဲ့ဒါနဲ့ အကုန်လုံး သူတို့ စွန်ကိုက်ရော ညောင်ဟိရော စိတ်တွေပူ ခေါ်လို့လည်းမရတော့ သတင်းမတတ်နိုင်ဘူးပေါ့နော်။ ဟဲဖုန်းတွေလည်း ခေါ်လို့မရဘူးဆို ဟိုဘေးနားကလေ ဟိုဆယ်ပြားစီဖုန်းတွေနဲ့ ပြောမယ်ဆိုပြီးတော့ ဆက်လို့မရဘူး။ အဲ့ဒါနဲ့လေ အဲ့လိုမျိုးဖြစ်နေ သတင်းထားလိုက်ပြီးတော့ ဆုတောင်းပြီးတော့ပဲ အဲ့မှာ အိမ်ရှင်သွားပြောလိုက်တယ်။ အိမ်ရှင်သွားပြော အားလုံး ရှင်ပိုင်ရှင်ရောတဲ့ အားလုံး အဲ့လိုခံစားနေရတာတဲ့ သူပြော ဘာမှမပူနဲ့တဲ့ ဒါပေမဲ့ အကြီးတစ်ခုလုပ်ဦးမယ်တဲ့ ပြောလိုက်တယ်။ အရမ်းကိုလေ သူက ပြောလိုက်သေးတယ် သိလား။ ပိုပြီးတော့ အပေါ်တော့ မတက်ရဲတော့ဘူး။ ဆယ်ထပ်ဆိုတော့နော် စဉ်းစားကြည့်တော့ အဲ့ဒါနဲ့ နောက် ငြိမ်သွားတဲ့အချိန်မှာ အဲ့လိုသွားပြောတဲ့အချိန်မှာ 5 နာရီခွဲလောက်တော့ရှိပြီ 6 နာရီလောက်ရှိပြီ တက်ပါတဲ့ အဲ့လိုပြောတယ်။ ဘေးနားက ဟိုလူရတာ မတက်နဲ့တဲ့ တချို့တက်တဲ့ အရေးကြီးတဲ့ စာရွက်စာတမ်းလောက်ပဲယူတဲ့ အဲ့လိုပြော။ အာ ကိုပါ နားထောင် သမီးရဲ့လို့ ဆုတောင်းပြီးတော့ တက်ရအောင်လို့ အန်တီတို့ ဘာပြော ရှိတဲ့ ဗီဇာကတ်လေးပေါ့နော် ကိုင်းကြီးကတ်လေး ပြန်ယူရအောင်လို့ အနွေးထည်လေး ပြန်ယူရအောင်ဆိုတာ တော့ ပြန်တက်ယူချင် ဘာမှမဖြစ်ဘူး ကျေးဇူးတော်ကြောင့်ပေါ့နော်။ Kuamah peuh gen ning ci leng mate i tuak thute pen khat peuhmah zong i tuak theih nai loh thute ahi ciangin ah gen ding pen bei zo nawn kei in te ahi hangin bang le bang le Pasian in ah tuni ciang dong ei teng hong cing hong kem ahi ciangin ah, Pasian i hong itnate, hong kepnate tung hangin ah lungdam koh thu nget ding mah thupi masa pen ing sa ing. Ken bang kong gen nopna bang hiam cih leh hih bang a mailam ah a zenzen ah hih bang a i tuak ding leh, ei ko ne maw kua mate i kep ding pen bang hiam cih leh gaijin kat maw ahih kei leh, hoken mate khat peuhpeuh pen ei ko ne maw kua a မြဲဆောင်ထားဖို့နော်။ Tua pen khat thupi sa ing. Bang hang hiam cih leh bang lo khat i tuak ciangin kua hiam cih pen hong kithei kei leh pen mate, hing hi zong si hi zong tuahsiatna mate bangbang hi. Hih pen kua gam kua mi kua cih pen thei kei leh pen kan theih nading thu zong om lo hi ciangin tua khat pen အမြဲတမ်း ကိုယ်နဲ့မကွာ ဆောင်ထားဖို့နော်။ Tua khat hong gen nuam ing. Tua khit ciangin ah, tu tunga zin ding pen maw cih ciang Mizo na mi cihna mate. Pai dan te, hih lam pana khat, pana khat hi tua bang ci a. Helpi khat a hong pai ni a. Tun dena ko suan ci ga bang a nuclear pen, a phu pen pau lo ahi hangin a, a dan nui teng pen seng ta hi ci. Tua hi Japan gam a om ei pen, amah tua a mun tawh a gamlat, a kigamlat i hi hangin a, huih sunga om na, te huih sunga a len pen kuamah i hangtan theih om lo ahi ciangin a, hih dan nuite, naupangte pen ngek lai ahi ciangin a, mate in a thih pen ding hi. Tua hi ciangin a, te ci a ding lo no, tua hi ciangin a, tua dan a bang ci a hih huih ding kha leng pen ei a ding a, pumpi a ding a maw, siat theih nading om ahi ciangin a, hih huih sung pan a hong leng khia ding ahi, hoih a hoih lo hi gas te tawh hong kimusak loh nading mate, Pasian hong dalsak nading, ei pen bangbang a mask hi hang a kidal thei lo hi ciangin a maw, tuate mahmah zong Pasian hong dalsak nadingin a, thungetna mate tua teng phawk den leng.